သာသနာတော်နှစ်2569ခုနှစ်ကောဇာတက္ကရာ1385ခုနှစ်ဥရုခိမန္တနွေဥရုနွေကာလနောင်တကူလဇန်8ရက်2024ခုနှစ်လေးလပိုင်းဧပြီလခနေ့16ရက်မဟာသင်္ကြန်အတက်နေ့ပေါ့လေမဟာသင်္ကြန်အတက်နေ့ပေါ့ရန်ကုန်တိုင်းမော်ဝီမြို့နဲ့မော်ဝီမြို့အဝနချောင်းကျေးရွာဓမ္မဒုဒ္ဒစေတဝန်တော်ရစေကိနာရမအကြောင်းတိုက်ကြီးမှာဆင်းရင်ကျင်းပတဲ့ဓမ္မတပင်တကြံတွင်ပေါ့လေတရားစခန်းမင်းပြောခြင်းပြောပေါ့ဇတ်တော်တွေဟောလာခဲ့တာအရင်တပတ်ကသိစီခြင်းမှာတရားတော်နဲ့ဆက်ပြီးဟောလာတာအခုတော့ဇတ်တော်အနေနဲ့တော့အပိုင်း7ရောက်သွားပြီပေါ့လေဘိုင်းဆက်တဲ့ရောင်းတာပဲခောကဏိကေသာဒကပါဠိအထကထာဧကကနိဗ္ဗာန်မှာအပ္ပနကဝဲပြီးသွားလို့သီလဝဲရောက်ပြီပေါ့လေသီလဝဲ7ပုဒ်ပြီးသွားလို့7ပုဒ်မြောက်ဖြစ်တယ်လက္ခဏမိဃဇာတဲ့ကေဒီတရားတော်မြတ်ကြီးကိုမဟောသိမိမနာသိမိမတရားပိုင်ရှင်အစ်စ်ဖြစ်တော်မူသောအသိဉာဏ်သုံးလောကထောထသဗ္ဗညုဘုရားရှင်ကိုယ်တော်မြတ်ကြီးအားတရားဟောသူတရားနာသူပရိသတ်အပေါင်းသူတော်ကောင်းတို့ကနမောတတအစချီတဲ့မဟာပဏာနမဘုရားရှိခိုးကြီးနဲ့သုံးချိန်သုံးခေါက်ယိုသည်လေးမြတ်စွာလက်အုပ်ချီမိုးရှိခိုးလိုက်ကြပါအောင်ဆိုနမောတတဘဂဝါတော်အရဟတော်သမ္မာတံဗုဒ္ဓတ္တနမောတတ္တဘဂဝါတောအရဟတောသမ္မာတံဗုဒ္ဓတ္တနမောတတ္တဘဂဝါတောအရဟတောသမ္မာတံဗုဒ္ဓတ္တသာဓုသာဓုသာဓုဟောဒီသီလဝတ္တံအထောပဋိသင်္ထာရဝဋ္ဌိနံလက္ခဏပတ္တအာယန္တဉာဏ်တိတံကပုရခဏံအထပတ္တတိမံကာလံသူဝိဟိနံဝညာတိပိတိတဲ့ဘုန်းတော်ကြီးမြတ်စွာဘုရားဇတ်တော်တွေဟောလာ950ဇတ်တော်မှာ12ခုမြောက်ဇတ်တော်ပေါ့လေဟောဒီသီလဝတ္တအထောပဋိသင်္ထာရဝုဒ္ဓိနံပဋိသင်္ထာရဝုဒ္ဓိဆိုတာရှိတယ်ပဋိသင်္ထာရဆိုတာတဦးနဲ့တဦးပေါင်းတင်ဆက်ဆံတာအဲ့နှမျိုးခွဲပြောရရင်တော့အာမိသပဋိသင်္ထာရနဲ့ဓမ္မပဋိသင်္ထာရပေါ့လေအာမိသပဋိသင်္ထာရဆိုတာအမှန်ကတော့သင်္ထာရရဲ့ပုဂ္ဂတော့သင်္ထာရခြေပြန့်တာအများကြီးဆက်ဆံရတော့ပဋိသင်္ထာရပေါ့တဲ့ဆက်ဆံတဲ့နေအမှပြောတယ်ဆိုတယ်လုပ်တယ်ကြိုင်နေပေါ့လေအဲဒါတွေဒါတွေနဲ့ဆိုင်တာပေါ့ပဋိသင်္ထာရကိုလုပ်တဲ့ကြိုင်တဲ့ကြွန့်ကျင်တဲ့ရင်ကြီးပွားတာပဲပဋိသင်္ထာရကိုလုတ်တက်ကင်တက်မှုမရှိဘူးဆိုရင်သုဒ္ဓဟာပဲဟောဒီသီလဝတ္တံအထောပဋိသင်္ထာရဝုဒ္ဓိနံပေါ့လေဘုန်းတော်ကြီးမြတ်စွာဘုရားရသတုပြီမှာတရင်သုံးတော်မူတဲ့အခိုက်ဒီဇတ်တော်ကဖြစ်တာပေါ့လေဇတ်တော်ဖြစ်ပေါ်လာရခြင်းအကြောင်းဟုတ်တယ်ဒီဇတ်တော်မှာအဘန္ဒကဝတ်တုံးကတော့ပထမဇတ်တော်ဒေဝရမပါသေးဘူးဒုတိယဇတ်တော်အဲဒေဝရပါပြီပထမဇတ်တော်ဒေဝရပါပြီဒုတိယဇတ်တော်လည်းဒေဝရပါပြီဒါမှဒေဝရရေလို့ဖြစ်လောက်တဲ့စိတ်ထားမျိုးမပေါ်သေးဘူးတတိယဇတ်တော်ရွယ်ရွယ်ကုန်တယ်ကြမှာသီရိဝဝါနိဇဆိုတဲ့ဇတ်တော်ကြမှာအဒီဝရပါလာတာ
Disa doja do diura balabi, diura go jump you hora pietari. Diura sueno aluntini rabe, piashing goromia gi, niku, mongwe. A piashing goromia gigo, the shout long. And don't share bide do, the lule donya de to she the lo. The choja do let the nada lulamati, what would do that go? Payapia, and now share bide, begani, bido. Parmi phi bi re lo dalu yu re thu ri ya le shi de da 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 pogo dou na du ko sarai ne ko po le to chu ja do le diura mya tana ja da la ma ti ba o phaya phaya phit phu phaya tu ro gao phit phu khani parami ti khan nai bo sa thi a phit diura ga lai phi pe ni da he lo a lu le yu sa ja de thu ri shi de po le That go do you call a go you sabot? They would any and eating, they would have lule. Would a near be all baby? But Santa Dina Biatana sat dead. The Dina Shui Gwenna, but what a shout long. They would a lua, I'm your pit daughter. And I'll leave you get baby. A goody mother dotisha, Piashin Kuro, me at ye, the dotisha. She rather your mother in don't know Mude a kite. ตางาติ้นคว่ราอุสุภွယ်คว่ไปတော့พระရှင်กุรมญาติธรรมมาสุ5บาตองดิสุฤเปบาดิสุฤเปบาดิสุฤเปบาโลตู้ด้วยหลูจินะสุตองน่ะบ่ถูกตูลุ่ขึ้นเนี่ยลุ่กูเปี่ยวบ่ปะพระရှင်กุรมญาติอ่ะวินิอุภิโรปัญญาตาวินิอนินเนี่ยก็พระရှင်กุรมญาติอ่ะเป็นปัญญาโล ปัญญาတော်မူတယ်တခြားလူဟာပညာလို့မရတမတ်လို့မရဘူးပေါ့ဝိနည်းဥပရိပညာတဲ့အခါမှာလည်းပဲအပြစ်ကျူးလွန်တဲ့သူရှိမှတမတ်တာအပြစ်ကျူးလွန်တဲ့သူမရှိသေးဘဲနဲ့ကျူးတမတ်တာမျိုးလည်းမဟုတ်ဘူးဒါတော့ဝိနည်းပိုင်းထားလိုက်ပါတော့လေသဘောပြောပြ နောက်ကြတော့ဖြစ်တဲ့စိတ်ဓာတ်ကဘာဖြစ်သွားလဲဆိုတော့အရှင်ဘုရားအရှင်ဘုရားတတ်တော်ကြီးပါပြီအေးစီစီအနာယူပါဒီဥဒ္ဒကအရှင်ဘုရားတတ်တော်ကြီးပါပြီအေးစီစီအနာယူပါဂိုင်းတန်ကဒီပရိသတ်တွေကိုအရှင်ဘုရားရဲ့ပရိသတ်ကိုတပည့်တော်ကိုလွှဲပါလို့ပြောတယ်လွှဲပါလို့ပြောတော့အရှင်သာတိဗုဒ္ဓရှင်မောဂလနုကရှင်မောဂလနာတို့ကအက္ခမပန်း တောင်ဝကရည်လေအကတောင်ဝကရည်လေသူတို့တွေတရှိထေချာရှိနေသေးတယ်မလွဲနိုင်သေးဘူးပေါ့ကွယ်ပြောတာဒါမျိုးတောင်းတဲ့နဲ့အရာမဟုတ်ဘူးဆိုပြီးတော့ဘုရားရှင်ကိုရောမြတ်ကြီးစကလုံးတုံးလိုက်တဲ့အပေါ်မှာအစအကလေးဟာလေငကိုကလေးကတူကဒလူရှိတော့စိတ်ဓာတ်ရှိတော့အဲ့ဒါမကြည့်မနှက်ဖြစ်ပြီးတော့သူရှိတဲ့ကောကလီကတပည့်တွေနဲ့ဘာလို့ဆိုရင်ငါတန်ငါသင်ခွဲမယ်ဆိုအဲ့လိုဖြစ်တာ สามาก็สุตองเนี่ยโหลပြောတာပေါ့အမှန်တော့สุตองတာကสุตองတာပြေဖို့ဆိုတာကကိုယ့်အတွက်สุตองရင်တောင်မှကိုယ့်ဖြည့်စည်းစူးစားခဲ့ရင်အကျိုးပေးအနေနဲ့ရလက်ကကောင်းပြေမှာပဲလीအကျိုးပေးကရလက်ကောင်းအနေနဲ့ပြေမှာပဲကိုယ့်ဘာမီဖြည့်ခဲ့တဲ့ဘက်ကအုပ်စုဘက်ကနေခဲ့တာမဟုတ်တော့လဲ ကိုယ်အတွက်ဆူတောင်းပြေဖို့ဆိုတာကလည်းတမလွယ်ပါဘူးအခုဆူတောင်းတာဘာဆူတောင်းအောင်ဆိုဘုရားရှင်ကိုတော်မြတ်ကြီးထမောင်းသွားမယ်တွားကလေးကငါတန်ငါကပင်ခွဲမယ်ပရိသတ်ကြားထဲမှာငါတောင်းဆိုမယ်ပရိသတ်ကြားထဲမှာတောင်းဆိုမယ်တောင်းဆိုလို့ရရင်ရမရလည်းအမြတ်ရလည်းအမြတ်တကယ်အဲ့လိုမျိုးစိတ်ထားကဘာသွားတောင်းဆိုမှာတုံးဆိုဘုရားရှင်ကိုတော်မြတ်ကြီးအရှင်ဘုရား တပည့်တော်ကိုဆုငါမျိုးပေးသနာတော်မူပါဗျာအဲဒါဆိုရိုးတည်တည်ပြောတာပေါ့တကယ်တမ်းကျတော့ဆုတောင်းခြင်းပါတယ်ဗျာတဲ့တောင်းဆုပြုခြင်းပါတယ်ဘယ်အကြောင်းရာတွေလဲဆိုရင်တန်ငါတော်တွေအတွက်စီပင်တိုးတက်ဖို့တန်ငါတော်တွေအတွက်သူများတွေကြည်ညိုဖို့ယဟန်တော်တိုင်းယဟန်တော်တိုင်းကိုတောရဆောက်တည်ခိုင်းပါတဲ့မြို့မှာမနေခိုင်းပါနဲ့ အဲ့ဒါဆုတောင်းတာတစ်ချက်အ
Asagari ma bebu sura dide, ma bebu sura dide. Dudubene diamond, dua bali biola, not what dauma gua boli. Ma piashinga di dilumio, sudan as well, down hali. Shempia yandanga de go dom, dojon down yama ve ni kaima, adinyanga wadi boli. Muma bimeniva nepea. Edru downa. Doma need an emuma need an ebeha gongun sura da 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 a pi boli. เราเบรดได้อเมียสุดังอ่ะตัวพี่เลยดีเลยดูดูไปลุริยะกว่าหาอเมียตัวพี่ลุริลุอเมียสุกอารมณ์เมียเข้ามาอะไรเจน่ะใจด่าหากว่างาดองเลยพี่ยังก็คุยพิมพ์มาหมดบูฮะเข้ามาแล้วเข้ามาสว่าเจน่ะช่วยจำบีเจน่ะได้รีใจจ่าหาโดจังนี่ต้องพิมพ์มาหมดบูเลยเราปฐมาจะเช็คกับบ้านดองเลยสุด ยังฮันดอรี่โตเจ้ามันนี่บ้างสิมีเจ้ามันนี่เลยยังฮันดอรี่อาบัดเดมฮัสิโอ้ได้เช่แม่น้องงามอยู่ลงพี่โอเลยยาเดมาพี่โอเฟพี่อาชาดูอะไรยาเดบ่เลยพี่โอเฮมบูดูได้ยาเดบ่เลยทำไมเส้นร้านสี่อะไรก็มีอาชีพบ้าละมาพี่โอเลยบ่เหมือนดิอาชีพพี่อาตุกุได้งาพี่อาพี่เชนเนี่ยพี่อาเล่าเชนเนี่ยวิลี พยาพี่พยาลงมาดูวินิจฉัยพิจารณาลุยามาลีดูวินิจฉัยพิจารณาเดี๋ยวสุดาเกลี่ยเสียชีพพยาเสียแต่นั่นเอาพยาเสียพยาเสียพิมพ์มาพิจารณาได้ดูดูไปพิจารณาดูตัวพยาบารมีพิเกเรบุกเลยมาวุพยาพิบุเลยจะห้องมันสีหูอะไรตัวบีอันลุดองสูระแม้นาดีดีอาบุยมันมีอามาบุโตเจ้าหนีร้านเนี่ยมีเจ้าหนีร้านพยาเก่าเลยพยาบูจีนอยู่เลยเฮียสูพิจารณาบุโตเจ้าหนีร้านเก่าหน้าบ่ลุ พี่จะมาบ่เลยแต่ครั้งนี้จะเราฮีเซียเบียงเซียเบียงมีบาร์เลยฮีเซียเบียงเซียลุเทเบียวเลยเนาะพยายามไม่พิเคเนี่ยพี่บีมาเบียงจีพยายามกลัวมีดีโตเรดัวร์พยายามไม่พิเคมาพี่บีลาโมโมพี่เนี่ยมาพี่เนี่ยแต่ดูมีดูมีโหพิจารณาเดสเตียเมจาวยามิวพี่จีพี่เนี่ย ตัวมีอ่ะปล่อยนอนเล่าอีนานเลยมานานเลยปุ๋ยอัดรอแต่เป็นยุทธะเนี่ยโนมายากีนั่งว่าโตเรดัวร์ฮะยาบีดอบาลเลยโตเรนี่ดีลาลูกพี่ว่ามาบ่มีอุดเดลลาลีอ่าแต่เป็นยุทธะเนี่ยโนว่าโตเรมาชิลูเวตัวชาดลูยูซายโนเลมันได้ไหนโนกูดิ แต่เป็นยุทธะเนี่ยโนมายากีงั้นเนี่ยมันพิจารณาดีบุเนี่ยมันพิจารณาดีลูกตัวละเนี่ยพิจารณาเห็นเบียนลาเลยมิวเบียนลาเลยลูกเดลูกพิจารณาได้ตุลีเป็นกับเดลูกพิจารณาเลยเนี่ยปูจีลีลีโตเนตเฮตัวลีลีเนี่ยปูจีลีลีโฮโตเนตเฮตัวลีลีลูกยูซาลูไม่อยากพูดสุดามิวเลยบอกมาบอกเลยแต่ที่ก็เอซีซีมีพีเนเอลูมิวลีสกาวายนี่มันพิจารณาดีเนี่ยสกาดีวะ แต่ก็เรื่องโตเจ้ามาเป็นนิบาสิมิวเจ้ามันนิบาสินะมิวเจ้านี่เรื่องดูอาบัติมาสิโรพยายามปีนี้บีบาลูอะไรสุดดาวน์นะนั่นก็คือพยายามชิงกรมเนี่ยจิ๋วเชียงพิอาร์เลยตลอดมีงานชิงในช่องเนี่ยสงครามซาบาสีเลยเป็นส่วนเผยส่วนเลยมาพงบีบาสินะเฮ้ยเลยไงยังมันมีอาสงครามซาบาสีเลย เป็นส่วนเผยส่วนเลยไล่พงไปเลยปกูเลยแต่ลู่เรนนั่นแหละองค์สกุลพลเรือบ่เลยเปียวเปียมีเราอาบัติมาสีเลยนั่นก็คือว่าเป็นตัวกูดึงงานไม่วัวบาสีเลยเป็นตัวกูดึงงานสุดาลู่เรนวัวบีรามาเปียทาจาเลยดิวัวสกัดวัวกับกาวแลนี่เลยเป็นอันยี่จีตัวบีเปียทาเรหามิวรีบ่แต่เมื่อวัวกับฮาวน์นี่มาเลยเปียทาเรไม่บ่งเนี่ย พี่ทาร์เรหามิวลังบีพี่ทาร์เรหามิวมีมุ่งเล่นกันนี่เรหามิวกูก้าวเข้าพบบิดอมาดึงงานเข้าสู่บิวเดียวบันทึกเดินงานขอระบันทึกเดินงานนี่เป็นวัวบาซีเลยกาบดีสิวราลูกขอเลยเด็กการกมารีลูเรดึงงานกูมัววัวบาซีเนี่ยเด็กการกมารีลูเรดึงงานกูวัวเดียหันดอรีอบีบีบาร์เลยอาบันเดมาซีเลย
แต่กูเชื่อสังขารทาเกลือเนาะถ้าดีกว่าสังขารไม่รู้เนาะดีกว่าสวยเนาะเฮ้ยมันเต้นอะไรลงทุนได้สูบีรออารมณ์ตีทาลุตามันได้สวยเนาะโตจังนี่ร้านเนี่ยมีจังนี่ร้านเนี่ยสวยกูสิกับเบเบบูบีรอสงขารสาระเนี่ยปูสงสาระเนี่ยเบเบบูบีรอกูสิกูสิกูบีรอละปะ บรรดุกุติงามเอวดานเนี่ยถ้าการกมาเรื่อยๆดึงหันนี่วดานเนี่ยเบเบปูปีรกุศิกาปูยาวนี่ตะเล่ก้าวเนี่ยเทนเล่บ่เลยเอ้ยถ้าเบเอ้ยถ้าเบเราจะมุเบียวมีแต่สังเกตเฮ้ยยังหูพูดยังลาอย่างหูพูดมายังจะอุ่นตีนะยังหูพูดอะไรมาดีวินิโรนี่ลีลาอย่างเดียร์เพียงสิ่งกรมยาจี วินิโรบิญญาเจ้าหนึ่งก็ลีลาอย่างมีอาชีพบริษัทได้ดีเสียเรียมีอาชีพบมีอาชีพบมีบ้างมีไม่เพียบผู้ใดดูฮะมีบ้างอุบลกูจินสาสาดามีบ้างเราดมตีไหนมุสโธดลูกคุจิปรมาเดชะกาฟ้าเลยเจ้าดุริยาเดชะกาส่งแต่เดียเดชะกาดึงกันส่งเย่ดึงกันเย่ เพราะนั่นคือจารอยังหันดูได้ยังหันดูได้เนี่ยที่จะเป็นยังวาระเป็นเอามาเวรุกมูดีดูเดินเศร้าบีรอดเรียนตัวมาสิเด็กการกมาเรียนรู้เรื่องเจ้ามาปีมันดีบ้านเนี่ยเด็กนี่เรื่องดูอาบัติมาสิรู้ปีบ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 าบอเลยพี่อ้อยเกอเอร่าฮ่าฮู้ด่าไปฮู้ด่าไปฮู้ด่าไปรู้พี่ตัวมาบอเลยที่นักขู่ว่าเดี๋ยวเราเล่นมาพี่อ้อยผู้พี่อาชีพกรมยาจีเจ้าเล่นมาพี่อ้อยดีว่าเล่นมาพี่อ้อยที่นักขู่พี่อาเก่าหนึ่งเลยที่นักขู่พี่อาเ
Tidak banyak warbi apa meni. Lurah kau kemari lurah cawam biman hibahne sura. Pelak kau nanti tidak banyak warbi awak ni. Pu kau nak bo. Ngaji penuh ceci ga. Hah? Tidak. Ingat ni lah supi pihoji lah. Nanai suruh ayi mawa lau tu hutin lah. Dojo, songkang, pandaku, biro, yukumbu. Nau naba ngah aje jara. Yahan tengah ini mana mian kui ni bade. Yahan tengah ini mana mian tadalu sawazi, tadalu masare buku. Abad emasi, bibiwa. Adi sudah na. Kepiasan koram mian dia, adi ngamu mua, beha lay diyodale. Beha lay diyodale sura. Doya Saudi bi niluga nibare. Mewujang malur itu silu niluan nibar. Tapi asing koram yang dikunci ubi dahai. Toya Saudi bi nijinle, ni mew man nijinle, ni mew le yuari bo le yuaba tebo. So ngaja dangne tema. Pertama cegah dojang niluan ni, mewujang niluan ni. Tujuh barbi pi laraga dojang man ni ma. Toda pada kerana naga yahana pihon mesui dojang ni bo. Tujuh a dojang ni roda bayam mian mewujang mama toda pada kerana naga yahana pihon mesule mewujang ni bo. Mewujang ni bo. Alung tiri sekarang ni biar yang tu dorang mini nanti orang pelih mau mali dia adu yara ni. Nanti ni mabe dia adu yara yahana pihon dani. Tuo do do alu biar lu yaman ha. Tapi asing korang mian cima cima, tapi nyuda nyano sura. Eda. Tangsu sura dua lewe tu juga je kuga demi uji li. Tu juga je kuga demi uji. Bima mahupule ti de.
ဒါမဲ့လူဆိုတာကမုခပတ္တနာဘူးမသိဘာမသိကြည်ညိုခေါင်းပါတော့အကျင့်မှာပဲကြိုက်ကြတာဆိုတော့အတူပဲဘာအောင်ပေါ့လေအဲ့လိုမျိုးအစကရေကသူလတ်လာပါရီရော့လာပြီလေလူတွေတန်းတဲ့လူတွေကလည်းမရှိရှားလာတော့အဲ့အဲ့လိုတွေလောက်တော့တာပေါ့လူပဲအကြမ်းမြင်ပြောလိုက်ပါမယ်ဟုတ်ပြီတော့ကြောင့်ဆုံးခံစွာ လမ်းလျှောက်နိုင်တဲ့ဆရာတော်တွေပြန်တော့မူဖို့ပဲရှိတော့တယ်ဆုံးခံစွာအပြစ်ပေးမယ်ဆိုရင်တော့ဆုံးကြိမ်ပို့တဲ့လူရှိဘုန်းကြီးပေါ်သူဘုန်းတုကန်နဲ့သူဖြစ်လာကြတဲ့သူတွေလေတပ်ပြတ်တတ်တာကမ္မတကာကမ္မန်တတ်တွေဝိပဇ္ဇတိဆိုဒါလည်းဘုရားရှင်ကိုတော်မြတ်ကြီးကဆုံးခံကြွလို့ကဆုံးခံဒီသူတော်ရှင်ရွှေနာဆရာတော်ဘုရားကြီးဆိုတတ်တော်ရွယ်တော့90လောက်ထီကိုဆုံးခံနေတာ ကိုအုပ်ဖို့မှာတို့ဆရာသမားဆရာတို့ဥစ္စံတော်ပါတာဆိုဆရာတော်ကြီးတဲ့နည်းနည်းငယ်တော့80ကျော်သွားပြီ80ကျော်ဒီဆုံးခံတော့မယ်ဟုတ်တယ်လေဒါကိုတတ်ပါရမြတာကိုဆုံးခံပေါ့ဆုံးခံပြီးဖုံးပေးလို့ကဖုံးပေးပါလေတဲ့ဒကာဓမ္မတွေလူတာလက်ခံလူကလက်ခံပါလေတဲ့ကိုလိုတာမင်းညောင်ညာယဟန်တော်ဟာအနေနဲ့စဉ်းစားကြည့်လိုက်လေလူတွေလူတာလက်မခံဘူးဆိုရင်ဆုံးအောင်ချို့ဘယ်လိုလုပ်ရတော့မှာတို့ဒီလ
ဘုမတိပါမတိလူမဲ့ဆုံးဘလောက်အကျိုးကြည့်လိုက်လို့ရမယ်အကျိုးတွေဘယ်သူမှအလူခံအလူမခံရဘူးဆိုရင်ဒီတကားဓမ္မတွေဘလို့ဆုံးဒါနကုသိုလ်ရတော့မှာတော့အကျိုးပေးတယ်လည်းမရတော့ဘူးလေနောက်သင်္ခါဘန္တကုသင်္ခါဆိုစဉ်းစားကြည့်ပေါ့ စင်စားကြည့်ပေါ်ဆိုတော့ပန္တကုသင်္ကန်းနေတာချုပ်ဆိုးပြီးတော့ရိုးရရင်လေဒီခေတ်တို့တန်ခါပြိဿရှေးခေတ်တို့တန်ခါပြိဿပြိဿတွေမြားရင်ဘလို့လို့ပန္တကုသင်္ကန်းဟာဒါကြစိတ်ကူးနဲ့ပြောရင်သူများလန့်ထားတဲ့ဝတ်တွေပါမြေမုံမလူပဲနဲ့သွားဖြုတ်ယူနေဒုက္ခဆိုတာမြေကြီးကုန်မှာပေါ့အဲ့တော့ပန္တကုသင်္ကန်းဆောင်ပြီးတော့မှရှင်မကတော့မထေမြတ်ကြီးလို့ဆိုရင်ဒုတင်ဆောက်တည်တာလေ ပန္တကုသင်္ကန်းသုံးဆောင်တာသုံးဆောင်ပေါ်ဘုရားရှင်ကိုရောမြတ်ကြီးကိုတော်တိုင်လူသည်အလောင်းကနေပြီးတော့ရတယ်အဲ့ဒီပန္တကုသင်္ကန်းချုပ်မဲ့အဝတ်စာအဲ့ဒီနထသင်္ကန်းကိုရှင်မသတ္တပမထေမြတ်ကြီးကိုချီးမြှင့်တာအဲ့တော့ပန္တကုသင်္ကန်းဆောင်လူကဆောင်လေမဆောင်နိုင်ကလည်းမဆောင်နဲ့ပေါ့နောက်တစ်ခုကတိတိပင်ဝါရပင်အောင် သာသနာနောက်ပိုင်းတခြားလုံးမှာသာသနာကနှိမ့်တုံမြင့်တုံမြင့်တုံနှိမ့်တုံနေတိဟုလိုမျိုးခေတ်ကာလအခြေအနေမကောင်းခဲ့တော့ငါဘေးရဟန်းတော်တွေတိပ္ပံအောင်မှနေလို့ရမှာတော့တိပ္ပံအောင်မှနေမှတရားထုရမယ်ဆိုရင်တိပ္ပံအောင်မှနေတရားထုတယ်မယ်ဆိုရင်တိပ္ပံအောင်မှနေတရားအားထုတ်ပေါ့အဲဂျာပြပြောရင်တိပ္ပံအောင်ဆိုတာက အိန္ဒိယနိုင်ငံရောက်ဖူးရင်တည်တယ်ဟိုကတိပ္ပိနီးတွေကဒီကြောင်းထက်တောင်ကြီးသေးတယ်အရိတ်ကတိပ္ပိနီးတပင်အရိတ်ကမိုးနေတာမိုးလည်းမထိုးမကြဘူးနေပြောက်လည်းမထိုးဘူးအဲ့လိုတိပ္ပိမျိုးလေဒုတင်ဆောက်တည်လို့ကဆောက်တည်မဆောက်တည်လို့ကနေဘုရားရှင်ကိုရောမြတ်ကြီးမိန်တော်မူပြီးတာတတ်တတ်လို့စားတာကြတော့တခါလဲပြောလိုက်တယ် မြင်သားကြတာယုံမာတာကိုယ့်အတွက်တတ်နေတဲ့အမြင်ရင်ကိုယ့်အတွက်တတ်နေတဲ့အတန်ကြားရင်ပြောတန်ကြားရင်ငါအတွက်များတတ်သလားလို့ယုံမှန်တန်တရားဖြစ်ရင်အဲ့ဒီမျိုးအသုံးမျိုးကိုမစားနဲ့ကိုယ့်အတွက်မဟုတ်ဘဲနဲ့ကျန်တာတွေကတော့ဒကာဒကမတို့ချက်ပြီးတော့လောင်းလို့စားပေါ်လို့တတ်တတ်နဲ့ပတ်သက်ပြီးတော့စားလို့ကစားလေမစားလို့ကမစားနဲ့လို့တော့ခွင့်မပြူဘူး ရဟန်းတော်တွေဆိုတာကဒကာဒကမတွေကိုမီးနေရတာဒကာဒကမတွေကတတ်တတ်လို့စာလောင်းဒါပဲစာမှာပဲအသားပါအသားဒါပဲစာမှာဒါမကိုယ်အတွက်တော့တတ်တာမျိုးမြင်ကိုယ်အတွက်တော့တတ်တာမျိုးအတန်ကြာရင်ကိုယ်အတွက်တတ်တယ်လို့စိတ်ထဲမှာထင်ရင်အဲ့ဒါမျိုးမစားနိုင်ဘူးဒါဘုဟုသုတပြောပြတာပေါ့လေတနည်းပြောရင်တော့ဒီဘုဟုသုတလေးတွေလောက်တော့ရှိသင့်တယ်လေဟိုလိုနေတာမှဘိုလ်ကြီးညိုတယ်ဟေး
ဒီလိုနေတော့မကြည်ညိုဘူးဆိုတာဒီဆုငါမျိုးနဲ့များဝင်သွားရင်တော့ကိုယ်အတွေးကိုစိတ်ကူးကဘယ်ဘက်ပါသွားမလဲပေါ့အဲအဲ့ဒါလိုလဲဖျားရှင်ကိုရောမြတ်ကြီးထံမှာဆုငါကျက်တောင်းမရတော့မရမှန်းတည်သားပဲအစကလေးကကဲမရတော့မဟိအဲ့ဒီမှာနေပြောပြောဆိုဆိုထွက်သွားတာပေါ့လေတလောက်ကောင်းတဲ့အကျင့်လေးကြတော့ခွင့်မပြူဘူး ပြောတော့သာသနာဆိုတာခေါင်းခေါင်းပါပါကြည့်ရမယ်ချိုးချိုးချမ်းချမ်းကြည့်ရမယ်တန်တုတ်တီတန်လေခအစတရားအဖြစ်ကြည့်ရမယ်ပြောပြီးတော့တလောက်ကောင်းတဲ့အကျင့်လေးလို့အဲ့လိုဘဒုဘဒုပြောတော့လိုက်တာဘေးလူတွေအဟုတ်ထင်ပြီးပါသွားကြတယ်ဟိလူပရိသတ်ကိုတော့ပြောမနေနဲ့ယဟန်ပရိသတ်တောင်ပါသွားတဲ့ငါးရာအဲအဲ့ဒီအကြောင်းပြုပြီးအဲ့ဒီအကြောင်းပြုတာဒီဇက်တော်ဟာအဲ့ဒီအကြောင်းပြုဆိုတော့အဲ့ဒီ
Xin tâu lực đá đi bố đâm thì mẹ đi được gì thì cài. Ná dòng đoá ra lý. Phải không? Hả? Lúc vào mấy cái lý này lúc mà nhà tự lên nhà lên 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 xin đại bồ tát mình niệm chú ngài xin lần tin đi bảo đó đó lại khổ lần này bị ăn khổ mà biểu bù bị ăn xin cô niệm chú à, ai lu mà mây mù, chinh sọng, bá sọng, chinh sọng này đấy, chinh sọng này đấy, bá lu phu chinh sọng nào đấy, ai đi lại đó đấy, yàn đồ ngài ya. Xin đại bồ tát mình niệm chú tham mau cả khoa bi độ, xin điều ra nào lấy đoạn này hàng ngã ya, à xin sau này là tu ru ở đây, tu ru tu ya chiều ngã miệng ya cha ra đi bỏ mu đi bi độ, tu ru tu chiều này tu ru nhảy lên là lấy mẹ, tu ru paramita khăn này tu ru nhảy lên là lấy mẹ, à xin sau này để lưu biểu ra thế, à đi nhảy lên ông sau na. Bảo hộ sao nha? Không là lúc đeo của tí nhà nhau sao mù thật là cô sẽ gái không biểu đó mà sao lúc đeo của tí nhà nhau sao mù thật là sao mù thật là cô biểu chế này biểu chá nì ra đà lì phía sinh cổ đó mẹ chì bà lâu chì nhu thì à con này lì à cô biểu lê đi sẽ gái về nào biểu lê đi ra gà về đi ra gà về đâu vào đâu lấy về, à khu biểu đệ à khà mà hồ anh em mày đi mu, nào biểu đệ à khà nhà yên này, cô biểu chỉ lo biểu này đó là sáu mươi chỉ lo sáu mươi này đó là, tu ở đi địa nhà bố biểu ra sáu mươi đó là sáu mươi nó, tu ở đi địa nhà bố biểu ra sáu mươi đó sáu mươi, tu bà sau hàm à đấy. Nhân nhân ông sống bây giờ mà. Đúng nghe nghe đúng không? Chí chí đồ đánh điện sai. Bê lô về đồ bố quê, bê lô lì xì sang bì ế đề của tâu chú ý chín, bê lô lì tòa quê. Tí đế của số ý kia là bà lâu tòa đà đồ sô, lâu nhìn nè tòa ra. Chí chí đồ đánh điện sai tòa hẹn lâu nhìn nè tòa ra. Tam an si we ba we blin soe bi ba li we o ko zong yue we chim au yue we we da we soe no bao mi ro ne a mi khai bi da ai ji ji do tan ji si to hai no ko long ni ne to ara long ni rong sa ga de khat tu ru wo to ara khat tu ru wo bi ko bong sa yi thauk tha da ha ho yauk da ne ha pe lo ho ke pe lo belaw da chan no 50 da yu me ai yo da tu a pe lo la we de ka li soe no ko than ya 3 li long bi da số ít của các bông sa lâu thà để thanh nhẹ thế phụ
Tua jita ku kebong sama pahu so tu bima tanya ku belu yu maro. Kepai sao, kepai sao. Pahayi na. Adi lupa tefet duwa ku ku soma rome so yin ku kepai kepai. Teze ya ku ma paha bala. Teze ya sinin pi bala. ဟုတ်တယ်နော်အဲ့ဒီဥစ္စေကိနာဖြစ်မဲ့ကောင်းလေးငေကလေးကနော်ဘယ်ဆိုင်ဈေးသွားဝယ်ပါအစင်းတယ်ဘယ်ဆိုင်ဈေးသွားဝယ်ဘာလေးလောက်သွားမယ်ဆိုတော့အဲ့လိုကောင်းလေးအဲ့လိုကောင်းလေးနှစ်ဖူးတဲ့တဲ့ဂျိုးပေါက်တဲ့ကောင်းလေးနဲ့တူတယ်ဒီစကလုံးမဲ့ဒီစကလုံးမဲ့ဒီတရားပဲဒီတရားပဲမနေ့ကမှကြောင်းတော့ကမာကြီးဟိုးတိုင်ငါညာနေလမ်းဖုံးဆက်တယ်ဆေးရတဲ့အကြောင်းရင်းကတော့ ဒီထဲမှာသတိပဋ္ဌာန်သုံးတန်ချစာဝါချအနေနဲ့အပိုင်း၃ကနေ၆ဆက်၃ရောက်သွားတယ်။တဏှာကြီးတပိုင်းပေါ့အပိုင်း၃ကကျော်သွား။အာဆရာတော်ကတရားပြောရင်တပည့်တော်တို့နောက်ကမနေလိုက်ရတာတဲ့တောက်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 နဲ့တခုစဉ်းစားရှိသေးနောက်တစ်ခုကပြောင်းသွားတခုစဉ်းစားရှိသေးနောက်တစ်ခုကပြောင်းသွားအဲ့ဒါနဲ့စာဝါချအပြည့်ပြည့်ချတယ်။အဲ့ဒါမရိယနိုင်ငံညာလမ်းဆက်တယ်လေ ဆရာတော်တဲ့အခုအမြဲတမ်းယောဂီဆက်တခွေနားထောင်မှာဆရာတော်အဲ့ဒီကလေးကကိုပဲတရားဟောရင်တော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 ်နဲ့မနာရန်ဟောပြောတာပဲတဲ့ဟဲ့အဲ့ဒါဟောဒီမောဘီဓမ္မဒုဒ္ဒဇေတဝံတော်ရစပြီးတော့တေကလေးကစဖွင့်တဲ့တရားစကားအမြဲတမ်းယောဂီအလုတ်ပြီးဆိုတဲ့ဆက်တခွေရှိတယ် ကိုယ်အဲ့ဒါပြောတယ်ဟုတ်တယ်ခုနေတဲ့ဆရာတော်တဲ့အာဆရာတော်ကမမိလိုက်တာတော့အထီးသူမပြောပါဘူးကိုယ်အဲ့ဒါတွေမမိတာတခုထပ်ပြောဆရာတော်အခုပြောနေတဲ့တရားစကားနဲ့အဲ့ဒီတုန်းကပြောတဲ့တရားစကားနဲ့တထပ်သေးပဲတော့တဲ့ဘာမှမကွာဘူးတဲ့အနည်းစိတ်ရှိပါပြီလာမယ့်နေ့ဆိုရင်ဒီကြောင်ကနှစ်ဆက်ငါးနဲ့ငွေရတုပြည့်တဲ့ပြည့်မြောက်တဲ့နေ့ပေါ့ရှင်းတော့ကလည်းဒီတရားပဲအခုလည်း ဒီတရားပဲဒါပဲခေါ်တာပဲခေါ်တဲ့သူကကြွာတာလားနားထောင်တဲ့သူကကြွာတာလားဟာအဲ့ဒါကိုပြိပါကလို့ခေါ်တယ်ညာနာပြိပါကလို့ခေါ်တယ်ညာရင်နာပဲညာရင်နာပဲတရားသဘောအနေနဲ့ဒါပဲခေါ်တယ်တို့မှာအာနေချက်ကတခါတလေဇတ်ထုတ်ဇလန်းဆိုနာမည်မှတ်တာလေးတွေလွှဲရင်လွှဲတတ်တယ်ဒါကုအာနေချက်ပဲတရားသဘောကတော့ဒါပဲတရားသဘောကတော့ဒါပဲ အခုဘုရားရှင်ကိုရောမြတ်ကြီးညံတော်တည်ညိုတယ်ဆိုတာအဲ့ဒါမျိုးကြည်ညိုတာချက်ချင်းလိုက်ခေါ်တာလိုက်ခေါ်တာနားပြတ်ခေါ်ခဲ့အဲ့ဒီ900လုံးလို့မပြောဘူးတာရိပုတ္တမထေရမြတ်ကြီးကငါရှင်သင်တပည့်900ဒေဝရဏောပါလွားတာအခုညံရင်းပြီသွားသစ္စာ၄ပါးတရားတည်အောင်သွားဟောပေးတည်အောင်ဟောပေးပြီးတော့တခါတည်းခေါ်လာခဲ့တဲ့ အဲ့ဒါနဲ့အရှင်သာရိပုတ္တမထေရမြတ်ကြီးကဤနော်ကြည်ညိုစရာကောင်းတာဘုရားရှင်ကဘုရားရှင်ကိုအတာပူဇော်ထားကျန်တဲ့ထဲမှာတော့အရှင်သာရိပုတ္တမထေရမြတ်ကြီးကိုဒါအကြည်ညိုဆုံးပဲဆရာတော်ဘုန်းတော်ကြီးမြတ်စွာဘုရားဖျားပြီးတော့မနဲ့သွားမှာလားညက်နေသွားမှာလားအခုသွားမှာလားတော့ကြသွားမှာလားခဏလုတ်ဆရာကြီးလေးလို့စောင့်လို့ရတယ်ဘာဆင်ကြီးမှမရှိ နင်တို့သားတွေနင်တို့မောင်တွေအခုတပြည့်တည်းရစင်ကြင်နဲ့လာတာအိပဲအကုန်လုံးမိန်းနဲ့တခါတည်းသွားတာမိန်းနဲ့တခါတည်းသွားတာတကယ်လဲခေါ်ကြတော့တရားခေါ်ပေးတယ်ညံရင်နေပြီကိုညံရင်နဲ့နုတွေကြတော့ရှင်သာရိပုတ္တမထေရမြတ်ကြီးမသိနိုင်ဘူးလေအရှင်မြတ်ကြီးအရာမဟုတ်ဖရာအရာဟုတ် အဲ့ဒါနဲ့တော့ဟိုကနေပြီးတော့ခေါ်လာခဲ့တာအာဒီဟိုတဲ့ကြီးကတော့ပျော်တာပေါ့ရှင်သာရိပုတ္တရာငါဖက်ပါလာပြီဟေ့ဆိုတာမျိုးပေါ့နာနေဘုဒ္ဓအလင်းရောက်တခါတည်းတရားခေါ်ပြီးပြန်ခေါ်လာခဲ့တာရဟန်းတွေကြီးကောင်းတယ်အဲ့ဒီရဟန်းတော်အပန်း900ရဲ့ရှေ့ကအရှင်မြတ်ကြီးဥဆောင်ပြီးတော့ရာဇဂုဝီလူဝန်ကြောင့်ပြန်ဝင်လာတာရဟန်းတော်တွေဘလောက်ကြီးညိုလိုက်မလဲအရှင်မြတ်ကြီးကို
အဲ့ဒီမှာနေအရှင်မြတ်ကြီးရဲ့ဂုံတွေပေါ်တော့တာပဲဟိပြောကြတော့တာပဲအဲ့ဒီလိုစကားတန်ကြားနေတဲ့ခါဘုန်းတော်ကြီးမြတ်စွာဘုရားကြွအပြီးတော့ငါရှင်တို့ဘာအကြောင်းနေမြတ်ပြောလဲတပည့်တော်တို့ဒီတိရိစ္ဆာန်ကထာတခြားနိဗ္ဗာန်နဲ့ဆန့်ကျင်ပဲစကားပြောတာမဟုတ်ပါဘူးနောင်တော်ကြီးအရှင်သာရိပုတ္တရဲ့ဩဆွမ်းဆောင်ခြင်းနဲ့ဂျီညိုစရာကောင်းအရှင်မြတ်ကြီးပြန်ကြွလာတာကြီးရဟန်း အပန်း900လုံးပါလာတယ်ဥဆောင်ပြီးတော့ပြန်ပါလာတယ်ဒါဟုတ်တပည့်တော်တို့ကជីညိုလုံးအာជីလို့ပြောနေတာပါဗျာပြောနေတာပါဗျာဩအရှင်သာတိပုတ္တမထေမြတ်ကအခုလိုမျိုးယဟန်900နဲ့ပါသွားတာဟုတ်အတူပြန်ကြွလာတာတယ်မကဘူးရှေးတုန်းကလဲပဲဟိုးအရင်ဝေးစွာရှေးအတ္တိတိအတိတ်ဇတ်တုန်းကလဲပဲလို့အဲ့ဒါဇတ်ပြန်ဟောတာ ဒီနေရာမှာကြည့်နော်ဘာတွေများတော့ဟောရှင်သာရိပုတ္တမထေရမြတ်ကြီးဘာတွေတော့ဟောမှာတော့ဘာတွေဟောခဲ့တော့ဘလို့တရားဟောခဲ့တော့ဘလို့တရားဆိုရင်တော့ပြောစရာရှိအောင်မှာဘာတွေဟောခဲ့တော့ဆိုရင်တဲ့ရည်ကြီးဘာတွေဟောခဲ့ပါတယ်လို့အဲ့လိုတော့ဘာတရားတို့ရတဲ့ဆိုကြရသစ္စာလေးပါတရားဟောလာမှာပေါ့လေအဆုံးမိကုန်ကြပါတော့ ဒီကာရဝထောက်သောအဖြစ်အရှင်မြတ်ကြီးမှာပဋိသန္ဓာရဝုဒ္ဓိတဲ့ပဋိသန္ဓာရဝုဒ္ဓိရှိတယ်တဲ့ဇတ်တော်ပဲပြောလိုက်ကြပါသူခွဲဟုတ်တာပဲအချိန်ရလိမ့်မရှိတော့တော်ရောတရားတော်ပဲတော်ဟောအောင်မှာဆိုတော့ဟောဒီသီလဝတ္တံအထောပဋိသန္ဓာရဝုဒ္ဓိနာတဲ့ ပဋိသန္ဓာရဝုဒ္ဓိနံသီလဝတံနဲ့ပဋိသန္ဓာရဝုဒ္ဓိအကျင့်သီလရှိတဲ့ပုဂ္ဂိုလ်တွေအတွက်ကတော့အထောကြီးပွားခြင်းဒီဟောဒီဖြစ်၏တဲ့ကြီးပွားတာပဲတဲ့ပဋိသန္ဓာရဝုဒ္ဓိအာမိသပဋိသန္ဓာရဓမ္မပဋိသန္ဓာရဓမ္မပဋိသန္ဓာရကိုစပြောရင်မကောင်းမြစ်ကိုတားပေးရတယ်မကောင်းတာမလုပ်နဲ့လို့ပြောပေးတာမျိုး ကောင်းတာလုပ်လို့ပြောပေးတာမျိုးပြဿနာမဖြစ်ခင်ဆုံးမပေးတာမျိုးပြဿနာပေါ်ပေါက်ပြီးမှဆုံးမပေးတာမျိုးဩဝါဒတို့အနုသာသနီတို့မကောင်းမြစ်တွေကိုကြိုတားရတယ်မကောင်းတာတွေကိုကောင်းတာတွေကိုကြိုလုပ်ပြလုပ်ဖို့ပြောရတယ်ပြဿနာမဖြစ်ခင်ကြိုဆုံးမရတယ်ပြဿနာဖြစ်ပြီးမှလည်းပဲဒီလိုဆိုဒီလိုဖြေရှင်းရတယ်ဒီလိုဆိုဒီလိုဖြေရှင်းရတယ်အဲ့ဒါဓမ္မပဋိသန္ဓာရလို့ခေါ်တယ် ပဋိသန္ဓာရဆိုထရဖြန့်ခင်းတဲ့ပဋိသန္ဓာရဆိုအကုန်လုံးလွှမ်းမှုပြန့်သွားတာပဋိသန္ဓာရဆိုကိုပြောတဲ့စကားတခွန်းဟာအကြောင်းအရာကိစ္စအားလုံးကိုလွှမ်းခြုံပြီးတော့ကျေးဇူးများသွားတာမျိုးကိုပြောတယ်ဒါပါဠိတရားရေးနဲ့ပြောနေတာမဟုတ်လူနားလေယုံလောက်လူလောကနဲ့နားလေယုံလောက်ပြောပေးနေတာအဲ့တော့မိဘကကိုယ့်ကိုအဲ့ဒါလိုပြောသလားအဲ့ဒါမိဘကဓမ္မပဋိသန္ဓာရတတ္တိရှိတယ် အကျင့်ရှိတယ်ဆရာသမားကကိုယ့်ကိုဆုံးမသလားအဲ့ဒါပဋိသန္ဓာရတတ္တိရှိတယ်အဲ့ဒီအကျင့်မျိုးရှိတယ်အမှန်တော့အန္တရာယ်ဖြစ်မဲ့ဟာမပြောဘူးပေါ့လေအန္တရာယ်ဖြစ်မဲ့ဟာမျိုးမလုပ်ဘူးပေါ့လေအန္တရာယ်မဖြစ်အောင်ပဲလုပ်တယ်အန္တရာယ်မဖြစ်အောင်ပဲပြောတယ်ပင်ကိုယ်တတ္တိကိုကအန္တရာယ်မဖြစ်ဘူးအန္တရာယ်မဖြစ်ကိုယ်အန္တရာယ်မဖြစ်ဖို့ဆိုတာခဏထားလိုက်ကိုယ်သားသမီးအန္တ
ဒီကိုယ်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 ကိုယ
ကိုယ်ရောအဲ့ဒီပဋိသင်္ဍာရကိုမှရှိပလားတောင်းနိုင်ပြီမေးတိုင်းဖြေလူတိုင်းကူကိုလုတ်ပြီးနေပလားကိုယ်ကတောင်းနိုင်ပြီးနိုင်နေသူလားကိုယ်ကသူများစီကရအောင်လို့ပြီးပြီးမပြီးပြီးတောင်းနေတဲ့သူလား
กูว่ามันดีหรอตุ้มยังกูไม่นี่อะไรดูละไม่ตุ้มยังกูพี่ไม่นี่อะไรดูละเดี๋ยวเจียมันสุดาบ้านหรอเดี๋ยวเจียมันทารีมูบูละกูจะกูดีบีหรอกูว่าต้องยังอะไรดูละต้องไหนพี่ไหนเนี่ยดูละกูว่าไม่มีนี่อะไรดูละไม่ไหนพี่ไหนเนี่ยดูละกูไปเรียบอะไรเลย กูว่าลูนี่เรียดูละกูว่าลูเรียดูเรียกูนี่นี่เรียดูละกูงงเพียวอะไรเหมือนกว่ากูว่ากูนี่เรียดูเพียวเนาะตุ้มยาพิชิตนากูกูนี่นี่ละกาวนาพิชิตนาบ่เลยตุ้มยากาวนาพิชิตนากูกูนี่นี่ละกูพิชิตนากูกูวังไข่นี่ละแล้วเราว่าจะไม่กันเลยเราว่าไม่ยินยินต้องเชื่อเราว่า แล้วปะกับยาเอากะอูฟิชนะอืมอืมอืมไม่มาไม่มาไปเหรอตอนที่อูยุติละ บาดดีตัวนั้นบูบีรอโอ้ไปดูเลยสิเราไม่ได้พิจารณาเสียในเด็กเป็นพี่เด็กเป็นเสียเป็นพี่มีบ้านในตาดมีเป็นพี่ตาดมีในเป็นมีบ้านเป็นพี่เป็นข้างสองในน้องไล่เป็นพี่น้องไล่เนี่ยข้างสองเป็นพี่พี่ปกครองดูเยอะดูเยี่ยชินดูตั้งเยี่ยชินดูเป็นพี่พี่ อีกูกงกูพอมาดูรถเรบบามาเวเนตูวาเรพี่คนนั้นเช่นนี้เลยกูเงยตรงว่าจังโปล่ะเช่นนั้นที่ดูยัดดูยาเบนยามามาเลยไปใส่มาไทม์บูอินจิเนียร์จังเต็ดดอมากินดีสุดาไทม์เบิดาไอ้ยาชีบ่าวสาวพี่ดอลไปใส่ไทม์กูเทียดูจีเด็กจีเรดูรินะไทม์เลยโอ้งาเชื่อไหมลีกูเทกูว่าเงยว กูเทงเงเรนี่เรนี่มาเรนเนี่ยไทยเมียนี่เรนเนี่ยไทยเมียนี่เลยเว้กูว่าจีโอกูว่าเชื่อไหมลีกูต้องเงยจีนี่เนี่ยไทยเมียนี่เลยเว้แล้วไปใส่ไทยเมียนี่เลยเว้ซาดเอาใส่ซาบียนี่เลยอ่างั้นลุงอ่ะเซมบีนี่เลยงาเชื่อไหมกูรู้ตาลีบียนบ่อละโอ้กายะจีโร่ไม่จวบผู้ปองเดินเส้นใหญ่มาจีโร่ไม่จวบผู้ มีอะไรแปลกๆล่ะแล้วว่าไม่กลิ่นนั่นแล้วฮะเจอใครไม่รู้เลยแล้วว่าไม่กลิ่นนั่นแล้วว่าคือตัวสุกเราอันนี้เราคุยดีกว่าเช่นเดียวกันแต่คือเราดูดีกว่าสิ่งที่เกิดกับเราอย่างนี้เราจะเอาด้วยหรือที่เราจะเอาด้วยอะไรอย่างนี้เป็นชีวิตอันที่ขาดอยู่นะครับ ยาวอีกวันเลยนี่วันสุดยอดเช่นนี้ยาวนี่นะเป็นเนี่ยที่มันที่แบบเอาไม่รู้ว่าเอาไม่ทั้งวันเราช่วยแต่ว่าเราก็ต้องเดือดแต่ไอ้ที่สิ่งมันมุ้ยจะมาเนี่ยกว่าไปที่ดันทาราโวดีสุดาบารุงอัตโธดีตีลาวดันไปที่ดันทาราโวดีนะอัตโธดีเนี่ยมาอัตโธจูเรียมกาวอัตโธโวดีจีวัดดูเดอเอาเมียเนี่ยจูเรียยาตัดเด ดีจะไปเปลี่ยนไม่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 ใส่เปลี่ยนจริงดิวิโรดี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 
အဲ့ဒါပဲပဋိသင်္ဌာရဝုဒ္ဓိအမိတပဋိသင်္ဌာရဆိုတာအဲ့ဒါပဲအမိတပဋိသင်္ဌာရဆိုတာအဲ့ဒါပဲခုနအကြောင်းပြောရင်
လုံငန်းကိုင်ငံတော်တော်အဆင်ပြေနေတဲ့အချိန်ကန်ထရိုက်လုပ်ငန်းတွေအများကြီးအဆင်ပြေနေတဲ့အချိန်ဖုံမနုတ်ခေကယုံတော်မှာလည်းစနေတုံးနေ့တုံးဝက်ကိုစနေနေ့ဝက်ဆိုဘယ်တော့မှမဆိုမန်လေးတော်ဟာပြီမန်လေးတငယ်ချင်းနေတငယ်ချင်းတော့မှအတန်းတူတငယ်ချင်းရှိတယ်နောက်ကကိုဖိုင်နေရောက်မှဖာစီယာစကင်းရရနေလည်းတငယ်ချင်းမောင်နှမတွေလိုခင်တော့ သူတို့နဲ့အဲ့ဒါသာနေကျွေးနေအဲ့ဒါကအရသာရှိနေတာအခုဒီမှာဥစ္စေကိနာကိုဟာဥစ္စေကိနာကြီးပွားမှာပေါ့တိုးတက်မှာပေါ့ဘာညာပြောအဲ့ဒီအကြောင်းကြောင်းတွေဘာကြောင့်ကြီးပွားတိုးတက်တာလဲဆိုအဲ့ဒီပဋိသင်္ထာရဝုဒ္ဓိပဲလူပြောပြောရင်မနှမျောနဲ့ကစီမနေနဲ့ဒါပြောတာ ဟောဒီ တိလဝဒအ ထော ပဋိသင်္ထာရ ဝုဒ္ဓိနံတဲ့ သူများကို ကူညီ စောင့်ရှောက်ရတာ ပြောရပါတယ် 9 တန်း 6 တန်း ကလေးက 4 တန်း ထည့် ငယ်လုံး သေးတယ် မလို့ လျှော့ထားတာ ကူညီတွေ ညီမတွေ ကို ဆုံးမခဲ့တာ ကူညီတွေ ညီမတွေ ကို ဆုံးမခဲ့က ဆုံးမခဲ့တာ အဲ့ဒါ ဓမ္မ ပဋိသင်္ထာရ အခု အကြီးဆုံး ဖြစ်နေ လို့ ကို ဆုံးမမိတာ လဲ ဟုတ်တယ် ဟိုညီဖြစ်တဲ့အောင်မင်းဆိုရင်သူ့ပြန်ပြောတယ်ကိုလည်းမှတ်မိပါတယ်ဖုံဖုံစကားတခွန်းနဲ့တပည့်တော်တော်တော်ကြီးပွားလာတာဗျာတဲ့သူနိုင်ငံညာအလုပ်သွားလုပ်မလို့တယ်မင်းလိုက်တယ်မင်းနိုင်ငံညာဘာလို့သွားအလုပ်လုပ်မအောင်ပတ်ဆံရကြလားဩကွာမင်းနိုင်ငံညာသွားအလုပ်လုပ်လို့ဘောလို့အဲ့ဒီမှာလုံမဲ့လုံအားမျိုးသားဒီနိုင်ငံမှာလုံအဲ့ဒီထက်ဘူပဆံရတယ်လို့ ไอ้เดบุปสัญญาเลยลูกอะคูจะมาอะกูกูจีซุติเนราดิดิโลอะซ้องมาดิกูปี้หน่ายอ่ะมั้ยกูปี้หน่ายอ่ะมั้ยปริตันธาระวุฒิอามิตันปริตันธาระธรรมปริตันธาระอะရှင်ตาริพุทธะมะทีเม็ดจี้มาไอ้ตันธาระนักขุลงมาปี้ส่งได้สกาโกโหลไม่เปียวหลูโลดาเตยตั้วห่อดาเว้ยดิ တရားတော်မဟုတ်ပဲနဲ့လိုက်တော်လိုက်တော်ပြီးတော့ကဲငါနဲ့ပြန်လိုက်ခဲ့ဆိုရင်တော့အဲ့ဒီ900လုံးဟာဘာမှမပြောပဲနဲ့ကိုလိုက်လောက်အောင်ထီကြီးနေစရာကောင်းတယ်အရှင်သာရိပုတ္တမထေရမြတ်ကြီးကအခုကတော့တရားတော်ရအောင်ဖះလဲရှင်ကလည်းဟောခိုင်းတယ်သူလည်းအရှင်မြတ်ကြီးကလည်းဟောခဲ့ပါတယ်ဒါမဲ့နေခဲ့တဲ့ပုဂ္ဂိုလ်ဟာလူရိယဘာလို့သူ့လေးစားတာလဲလူရိယဘို့သူ့ကိုဘာလို့တတ်မိုးထားတာလဲလူရိ
Amida beri dan thara ne, demam beri dan thara, dan thara silo, beri dan thara silo. Kecik ne doharo, jadobe lelaiyeno. Adi rasa cuma bene dure, hulung le wiza si kadunga. Piasin kuro miaji along do kurai, tapi miu ma pikere. ต้องมีมิวมาพิเคต้องมีมิวมาพิเคต้องมีน้องเล่นนอกบ้านจะทำสิเอริมังกองส่งนายอยากจะขานได้คุยไปเลยดีอีกอันเดียวจีบีที่น้องนายอยากดีพูดอุศร์ ภาพที่เราดีสกับพี่ว่าอะไรสวยเก้าเบ็ดดีเนี่ยนี่โบเรอเฉยทุกอาพิงอะไรสบายดีพอเราลองดูจะจำบ่งจะจำมึงนั่นดูสบายดีทุกเดือนเฉยใจเองแต่ไม่นี่ฮะลูเรียยัดดีอยู่อะไรอันนี้มาตัวละอะไรอันตรายมีอะไรแต่ไม่เอาอะไรแต่ไม่เอาอะไรแต่ไม่เอาอะไรเดียสิ่งดีอ๋อเราเนี่ยแต่ไม่มาเรียนแต่ท้องสิ่งดีแต่ท้องเยอะสิ่งดี ต้องมีเดาทางเลี้ยงคนเนี่ยยาวด้วยลูดีนันนี่จะเป็นเลือดเบี้ยกูมีบ่ยาเรียวยาเรียเบี้ยกูมีบ่ไก่เนี่ยยาวไก่เนี่ยเบี้ยกูมีบ่จูเนี่ยยาวจูเนี่ยเบี้ยกูมีบ่ไอ้เราต้องดูเลือดมาดีกันไอ้ที่เฉยมาบ้านเราเนี่ยจะเลี้ยงสุดหรอเก้าเบ็ดดีนันนี่พุ่มพิวทุกอันเป็นสบายเป็นนิดนั่นดูยี่นาเรียเฉยจ้าดอกไม่ยิ่งมาคู่กันดีดิ ท้องเจ้าดีเสียหน้าท่าจุ้ยนี่ดูเรียจุ้ยนี่ดูเบื่อชูนี่ดีเล่าท่า
Juri ne kalu dai lai dan ne abo acau kiri dia bija. Thang jau di miu miu senya na thang jau di miu miu senya na. Enam jamu dilu cing kamade luri yat luri yat luya yuane wiwi ni da kau ne himo da doa bi xiao ni dia. Kau beti na ni yai day pire cing jamu bian la dia. Eri madin dan nagang lu kua ma bot ni damen soro. Usau mau biar lo, anda dia ngaya si kue bi usau ni. Usau no lekana de, gala de, tapi kang sah nak kubo. Ado gala gado, cing kale mati, nia le mati, oh tu usau ya bi heisoh biro, balu dong soro, mana wiling wiling le piat doa yang doa la leri bi. ยันนี่นี่วิญญาณเลยพิจารณาเห็นตัวอะไรนี่กินเจ้าหน้าที่เลยพิจารณาเห็นตัวอะไรสุดโอ้เลี้ยงสิ่งนี้ก็อกงงตุรุอันนั้นเชื่อบิดตมีนี่ตัดพิจารณาว่าอ่ะเช่นไรมันดีข้าเลยมันดีตัวอะไรตัวที่เนี่ยหลังจากมันเลยมันดีเนี่ยตัวอะไรได้เหรอเลขาหน้าสุดเลยตมีอุสงเนี่ยดูจ้าดอ่ะเช่นนี้ดีเลยเช่นนั้นข้าดีเลย ไปเชิงตัวเลยลูกจีเต็มบีสูมาเนี่ยเด็กของมาตัวเลยเป็นงานนี้ตัวเลยสุดหรอเลี้ยงวันนี้เนี่ยมาตัวหูยาไก่นี่ก็เนี่ยมาตัวหูข้าวิวยาเสี่ยงตัวเลยตัวเรื่องตัวนี้จ้าละง่ายง่ายเพื่อนป่าตัวเลยเปลี่ยนหลายจ้าบาสุรีเชิงงานเลยเนี่ยวิสุดหรอ อาเชยนี่มัดดิอาเชยขามัดดิตัวยี่ลายมัดดิก้องสองพี่พี่โอสุดเลยเอริกาละตั้มเองอ่ะโคตัวเด็ดตั้มเองนี่ฮะเอริลูรีนี่เนี่ยยายวานี่ลมยาวบีโร่โหตัวเรียวเด็ดเชยจ้าโร่ฮิโมดายาวเด็ดเชยจ้าโร่แต่ก็ออกมาไม่เจอโน้บูอากงลงพังขันยาอันดักขันยามีขันยามีโร่อะไรลูกพี่กูเนี่ย ลักษณะตัวเมียอุสามูขันยูบีโรเชนิเลจีเดเชนิเลดีเดเชิงคาเลจีเดเชิงคาเลดีเดเนียดีตาเลจีเดเนียดีตาเลดีเดเอ็ดลูมิโอตัวเรลักษณะอภัยจารอตัวเรื่องอะไรเด็กของรูมีมาอันเดรมชีวูน้องส่งเปลี่ยนลาโรเลเด็กของรูมีมาอันเดรมชีวูก็สบายดีนั่นเองยิ่งเต็มไปเลยเชิงจามา ไอ้ดิหน้ากองลงเปลี่ยนลาจาร์เร่เด็กกองงานรอแต่เมื่อกองงานยาลงมาที่มาไกลเพนเนปาลาเด็กกองงานรอเด็กกองมาบาเพนเนปาลาเร่เอ็ดาเวเอ็ดาเวอดีตจะจังหวะเอ็ดาพับเบิลกองงานลงเลือกว่าลูกฮะตู้มาเพนเนปาลาเด็กกอง ข้องสองสุดเลยเนี่ยอาจีเรนเนี่ยดูว่าเลยจะดูสุดอะไรเอ็ดหาไปจะดูสุดอะไรเอ็ดหาไปกูข้องสองวันบลูข้องสองเลยกูว่าบลูข้องสองเนี่ยน่าไหลเลยสิ่งอะไรก็สิ่งอะไรก็ได้อามิตาปฏิทันธาระธรรมปฏิทันธาระลูปฏิทันธาระนับบาสีเรียข้องสองมิวเนี่ยเนี่ยยังเปล่าก้องเลย ธรรมะปฏิทันธาระสุดาอเมธาสีสูมาเนียเดียดนามะพิคินเลยจูดินสูมาญาเดียดนามะพิบบีเลยสูมาบีเดียดได้รู้ส่วนได้รู้ชินรู้ญาเดียดถ้าสุนัตถ์ขามาพิจดอกบ่พิจดอะไรบ่มาเลยเวสิบปุบันโตก็ยาวเสียเนสิมาบีเดียมชิดอกลีมาชิดอกอดีกาข้องสองเนียเดียดบูฮะอดีปฏิทันธาระไหมอเมธาปฏิทันธาระบลากุญีเดเลยบลากุญีเดเลย ยังต่างอะไรส่วนตัวเรื่องตัวมัวเช่นเนี่ยเปล่ากูนี่ตัวเลยรู้เช่นเนี่ยไม่ส่วนเช่นเนี่ยส่วนเช่นเนี่ยเปล่ากูนี่ตัวเลยแล้วพี่จะอินดูดูทายรู้รองมาทั่วชิมมูสุกเรียด้วยจีพอกองสองพิเดตุเนี่ยมาพิเดตุเนี่ยพิบยานเอาเลยกองสองกองเย็ดตัดดีเนี่ยกองสองกองมาหูเด็ดตัดดีเนี่ยอะไรกว่าเลยแต่จะดูดีเรามาไม่นอนมูระดีป่ะพี่เชื่อกูรู้มีดีไม่นอนมูระจะดูดีกูน่าจะบีโร่กูจีไรลี่
กูว่าน้องไล่ตะกองมาไม่จำเอาลงนี่แหละข้องส่องล่ะน้องไล่ตะกองมาดุขอันตรายไม่อยากเอาลงไม่ข้องส่องล่ะลูกไหนลูกไหนหาข้องส่องลูกไหนลูกไหนกูนี่มากูข้องส่องมั้ยเนซุนน่ะตะหยอกข้องส่องมะล่ะเนหยอกข้องส่องมะล่ะกูไอ้มาหิกูแท้ไงได้ตัวก็ข้องส่องเลยกูแท้จีได้ตัวแล้วซ้อนหน่ายกูข้องส่องลงยาได้ข้องส่องเนี่ยไปกูตุ้ยมะล่ะกูซึนซ้ามะล่ะเนี่ยเนี่ย ธรรมะมวยน้อมไล่เนี่ยไปตุ้ยมะล่ะซึนซ้ามะล่ะงัวจีไล่ซ้ํามากูก้องส่องมาอมิตาปริตันธาระธรรมปริตันธาระရှိดล่ะไอ้ที่อดีตเตียกูยาสิเด้ซัดโดริโดมั่นทาบาเด้ดิโลเวอศีพีเห็นเนาะปริตัชิๆไม่ชิๆกัปปิยะเนี่ยนับบาเด้เวโหเมลูรสิทธิ์กู้บาเด้ เกเตียะตะบวยตั้วเสียหาสิอดีญันดูบาเรโลกตะบาวะโกนาเลบาเรลูริยะสไรโกตี้บาเรอเนซงเนาะกูอาจารย์กูตี้บาเรดีเตียะเราเนี่ยปะตะยินปริตันธาราโกชื่อดล่ะไม่ผิดไหนนาฤกูกูอ่ะต้องสู่มีดล่ะกูอ่ะบาสุฤลูจีนนี่ดาเลกูสิทธิ์มาบาสิทธิ์ธาฤชื่อนี่ดาเล กูนอกก็ฤดูฤดูเล่ไม่จีรอบูล่ะข้องส่องโซยเลยเวเอดาลีฤดูคွဲจาน้าเลยพี่รออติญญานี่ตูทะเพ็ญปิยุตมะกุโตปิยุตมะกุโตสิกกุตมะกุโตฤดิภิกกุโตก็ไปได้กาลโยฉันตาฤสันสาขันษาภิวิปัตตนาญาณยะมัญญัญปุญญาญะนิพพานโกสังเวนနိုင်ได้ตูรอกองฤดิภิจาบาสีกုံตะดี